መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ምን መዲነት አስመረ ለህለ ቴሌቪዝዮን ኤርትርያ እግል ዮም ለትዳለ አክባር ልትቀደም። እትሊ ዲብ አክባር ምስልኩም ለጸንሕ አሚነ ሀይሌ። ሰልፍ ክሉ አርእስ አክባር። ዲብ አቅሊም ምግብ ዲብ ሕፍዘት ማይ ወትርበት ለሰርገለ ወላታት ፍገሪት ረከበት ምኑ። ዲብ ቅብለት በሐር ቀያሕ ምን ሔዋን ዲብ አዳም ለለዐዴ ሕማም እግል ክርዐት ልሸቄ ህለ። ወጠንያይት ባንከት ደም ኤረትርያ ሸባባት ቀድሙ ለህለው ዶር ሐመደት። ሕኩመት ቻይና እግል ዔማት አክባር ቢቢሲ ሸኬቱ ወተዐደ እግል ኢልሽቄ መንዐቱ። እቅትሳድ ብሪጣንያ እብ ሰበብ ኮሮና ቫይረስ ዲብ ሰነት 2020 እብ ሐድ 10 ምእታይት ሀጎገ። ዴሽ ትርክ አህዳፍ ስለሓም ሕዝብ ሸቀላ ፒኬኬ ዐመልያት ዐስከሪ ክምሰል ወደ ሐበረ። ምን አርእስ አክባር ተፋሲል አክባር። ሰነት 2020 ዲብ አቅሊም ምግብ እግል ሕፍዘት ማይ ወትርበት ለሰርገለ ወራታት ፍገሪት ክምሰል ረከበት ምኑ፣ እት ፈርዕ ሐርስ ወእርድ ወኪል ዐማር መስኖ ወሕፍዘት ማይ ወትርበት መሀንድስ አቤል ወልደጋብር ሸርሐ። ሀደፍለ በርናምጅ ሕፍዘት ማይ ወትርበት ወከዛናት ምን መርግ ዳፍዖት ክምሰል ከምክም እንደ ሐበረ መሀንድስ አቤል፣ መሐዛት እግል ልትከረዕመ መባደራት እግል ልትነሰእ ትፋነ። እበ ፈግረ በርናምጅ ዝያድ 2330 ሄክታር አክረት ክምሰል ሸቀ ወዝያድ 5770 ክምሰል ሰነ፣ እለ ህዬ ምን 50 እስክ 70 ምእታይት ዝያድ ለትኤተነ ክምሰል ዐለ እንደ ሐበረ መሀንድስ አቤል፣ ሐድ 3450 መትር መክዓብ አሸረዐት ክምሰል ሸቀ አብርሀ። እምበል እሊ፣ ዲብ ሕምብርቲ እት 32 ሄክታር ልሰርገል ለህላ መሽሩዕ ቀጡር ዲብ ደረጀት ተሚም ክምሰል ሀላ፣ ዝያድ 10 ሄክታር ዲብ ከዛን ለለአቴ ማልአተ ለዐለ አቅረት እብ ኬዋ ክምሰል ትካርዐ፣ ዲብ ደገጊት ዐዲ ቀሺ፣ ጸሎት ዐዲ ገብሩ፣ ጉሪታት ህዬ 12 ሚልዮን ናቅፋ አርበዕ ከዛን ናይሽ ክምሰል ሸቀ አትአመረ። መሀንድስ አቤል ደንጎበ፣ አትመሞት ከዛን ግልዕ ዲብ ጠማምዖ ወዐዲ ሐውሻ ከዛናት እግል ሸቄ፣ እተ ክምሰልሁመ ንዛም ሐብሬ ጆግራፍየት ለተላ ጀምዕ ወወሰቆት ሐብሬ ሐርስ ምን አግደ በራምጃት ሽቅል ሰነት 2021 ክምሰልቱ ሐበረ። እት አቅሊም ቅብለት በሐር ቀያሕ እበ ኢፋልሐ ሐሊብ ምን ንዋይ ዲብ አዳም ለለዐዴ ሕማም እብ ዓመት ሕማም ቅልዖ ህዬ እብ ፍንቲት እግል ልትካረዕ ምስል ፈርዕ ውዛረት ዓፍየት እባ ትገብእ መዓወነት ጅህድ ገብእ ክምሰል ሀለ ፈርዕ አርድ ወሐርስ ሸርሐ። ተፋሲሉ ምን መሐመድ እድሪስ መሐመድ። እት አቅሊም ቅብለት በሐር ቀያሕ እበ ኢፋልሐ ሐሊብ ምን ንዋይ ዲብ አዳም ለለዐዴ ሕማም እብ ዓመት ሕማም ቅልዖ ህዬ ፍንቲት እግል ልትከረዕ፣ ምስል ፈርዕ ውዛረት ዓፍየት እበ ትገብእ መዓወነት ጅህድ ገብእ ክምሰል ሀላ፣ ፈርዕ እርድ ወሐርስ ሸርሐ። ለሽቁል አትፋዘዖት እንደ ገብአ፣ ፈሀም ወፈዛዐት መፍርየት ወመትነፈዐት ሐሊብ እግል ልዕቤ ወፍድኢት ሻምለት ለከምክም ቱ። ዲበ ፈሬዕ መስኡል ውሕደት ዐቂብ ዓፍየት ንዋይ ሻብ መሐሙድ ሕሴን ዲበ ሀበየ ሐብሬ፣ ሕማም ቅልዖ ዲብ ምዴርየት ግንዳዕ ሰበት ትረአ፣ መበገሱ ወመትመዳዱ እግል ልትአመር እበ ገብአት ድራሰት፣ ዲበ አግቡይ ለመድ ንዋይ እንደ ተወበው ሐሊብ ለልአዘብዉ ክምሰል ትረከበ እንደ ሐበራ፣ ሸዐብ ለኢፈልሐ ሐሊብ እግል ኢልስቴ ወለኢበሽለ ስጋ እግል ኢልብላዕ መክረ። ለሕማም ምስል መናበረት ስብክ ወስግም መደረቱ ዐባይ ሰበት ተ፣ ሕስር እንደ ተህየበዩ ልትከደም ክምሰል ሀላ እንደ ሐበራ፣ እብ ተማታም ለልዐዴ ሰበት ቱ፣ ንዋይ ሐቆ አቀልዐ ሐልዋይ እብ ዋጅብ እግል ልትደፈን ክምሰል ቡ አፍሀማ። ውዛረት ሐርስ ምስል ናይ ሽቅል ሰብ ሽርከታ እንደ ተዓወነት ዓፍየት ንዋይ እግል አድመኖት፣ ዲብ ሰነት 2020 እት ምዴርያት ገልዓሎ፣ ፈሮ፣ ባጽዕ፣ ግንዳዕ፣ ሽዕብ፣ አፍዐበት፣ ቅሮራ ንቃጥ እንደ ትከሰታ፣ እግል ዝያድ 673 አልፍ ረአስ ምን ንዋይ እብ ለሀ ፍድኢት ክምሰል ሀባ፣ ምናተ እሊ 75 ምእታይት ናይለ እግል ልትፈዳእ ለወጅብ ንዋይ ክምሰልቱ እንደ ሸርሐ ሻብ መሐሙድ፣ ለተርፈ እግል ልትፈዳእ እትሊ ወሬሕ እሊ፣ ዲብ ምዴርያት ግንዳዕ፣ ፈሮ፣ ባጽዕ ወሽዕብ ለፊራሮ እንብትት ክምሰል ህሌት አብርሃ። ሐረስቶት ዲበ ሀበው ረአይ፣ ክል ሰነት ለገብእ በርናምጅ ፍድኢት ዲብ ዓፍየት ንዋዮም ዶር ቀድም ክምሰል ሀላ እንደ አከደው፣ ውዛረት ሐርስ ወድዩ ለህሌት ጅህድ ሐመደው። ወጠንያይት ባንከት ደም ኤረትርያ፣ እስብዳልያት መሕገዝ ደም እግል ኢልሳድፉ፣ ሸባባት ቀድሙ ለህለው ዶር ለልትሐመድ ክምሰልቱ ሸርሐ። ተፋሲሉ ምን ዓሻ ዑስማን። መስኡል ክድመት መትበራዕ ደም አሰይድ መሓሪ አብርሃም ምስል ኤሪና ዲበ ወደየ መቃበለት፣ ባንከት ወጠንየት ምስል መሕበር መትበራዕ ደም እንደ ተዓወነት እበ ለአቀብል ደም ለኢተአቀብል አርወሐት እግል አንገፎት ዲበ ወዱ ለህለው ወራታት፣ ሸባባት ዶር ሜርሓይ ቀድሞ ክም ህለው ሐበረ። እት ሰነት 2018 ምነ ተሀየበ ደም ለ75 ምእታይት ሸባባት ሸቃለ ለትበርዐዉ ክምሰል ዐለ እንደ ሐበረ አሰይድ መሓሪ፣ እሊ ዲብ ሰነት 2019 ወሰነት 2020 ዲብ 99 ምእታይት መትወቃሉ፣ ተአምርተ ናይለ ዲብ ሸባባት ለሳብቃ ፈሀም ወመዳላይ እግል መንገፎ አርወሐት ጀሃቶም ክምሰልቱ አብርሃ። መትበራዕ ደም ምነ እለ ብካ ህያብ ቱ ለቤለ አሰይድ መሓሪ፣ እትሊ ናይ መዳፍዐት ኮቪድ 19 ወክድ፣ መአሰሳት ዓፍየት ሕዳን ደም እግል ኢልሳድፉ፣ ሸባባት እበ ትወቀለት ከድሞ ክም ህለው ወብዝሔ መትበርዓት ዲብ ወስክ መጽእ ክም ሀለ አፍሀማ። ነፈር መሕበር መትበርዓት ደም ኤረትርያ መሀንድስ በረኸት ሀብተጼን እብ ጀሀቱ፣ ሀደፍ መሕበር ዲብ መአሰሳት ዓፍየት፣ ዓፍየቱ ለተአከደ ደም ክምሰል ለህሌ ወዱ ክምቱ እንደ ሐበራ፣ አንፋር ለወድወ መሻረከት ዲብ ዘይድ መጽእ ክም ህሌት ሸርሐ። አንፋር መሕበር መትበርዓት ደም ዲብ ባዝሖ መጽኦ ክምሰል ህለው እንደ ሐበራ መሀንድስ በረኸት፣ መትነዛሙ እንደ ደቀበ ወራታቱ እግል ለአተርድ ከድም ክም ሀላ አከዳ። መደት አርበዕ ወሬሕ ምህነት አጋር ሐካይም ለደርሰው፣ 89 አንሰት ለብእቶም 176 አንፋር ቅያደት ምግብ ውዛረት ድፋዕ ዲብ ዮም 11 ፌብራይር ዲብ ደቀምሐረ ደሐረው። እሎም ዲብ ድግድግታ ደቀምሐሬ ማይ ዓይኒ፣ ሸኻ ወዲ ብስራት ለደርሰው አንፋር፣ 33 ደውረት ክድመት ወጠን፣ ናይ ሰለስ ወርሕ ናይ ነዘር ወናይ ኦሮት ወርሕ እብ ፍዕል አምር መአንብታይ ለነስአው ቶም። ለተእሂል ሸክል ገሮብ፣ ወራታት ክፈፍል ገሮብ፣ አግቡይ ሂበት አወላይ ራድኢት፣ ድምዓም ከአፎ ክምሰል ለአባጽሖ፣ መትነካሽ ከልብ ሽርዑን ወአርዌ ለትገብእ ራድኢት፣ ሕማማት ዕንታት ወሳረዮቱ እተ ክምሰልሁመ፣ መትናፋዕ ደወ ሕማማት ጅወ ለከምክም ክም ዐለ ዲበ መናሰበት ሸርሐ። ለደርሰው ምራድ ወመትሐሰር ዲብ አድምዖትለ ተእሂል ዶር ዐቢ ክምሰል ቀደመ መማቅርሐት ለተእሂል ሐበረው። ሓይሳም ሙተቅብለትና፣ እሊ እሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ቻይና። ሕኩመት ቻይና እግል ዔማት አክባር ቢቢሲ እት ቀድየት ዐጄ አተህለ እንዴ ትቤ ሸኬቱ ወተዐዳ እግል ኢልሽቄ ክምሰል መንዐቱ ወተአመረት። ዔማት አክባር ቢቢሲ እት ቀድየት ቻይና እብ ኢተቱ ሌጠ እንዴ ገብእ፣ ለኢትሰመሕ እሉ ቀዋኒን ወመምርሒታት ክምሰል ኬደው እተ ክምሰልሁመ፣ ምን አማን ለሬማ ወእስባት ለአለቡ ሐብሬ ክምሰል ነሽራቱ ሕኩመት ቻይና ሸርሕ ለህሌት። እሊ ክእነ ዲብ እንቱ፣ ሕኩመት ብሪጣንያ እግለ ከጥወት ከብቴ ለአለባተ እት ትብል ናክረተ ህሌት። እለ አዜ ንስእት ለህሌት ከጥወት እበ ነቢን እግቡይ እት ፍንገ ቻይና ወብሪጣንያ ለጸንሐ ዲፕሎማስያይ አከይ መቅርሕ ለኬልም ክምሰልቱ ስያስዩን ሸርሖ። ብሪጣንያ እት መአንበት አምዕሎታት ናይ እሊ ወርሕ እሊ እግል ዔማት አክባር ሲጂቲኤን እግለ እለ ፍሩም ዐለ እትፋቅየት ሰበት መስሐቱ፣ ቻይና ሐርቆተ ዲብ ሸርሕ ጸንሐት። እቅትሳድ ብሪጣንያ እብ ሰበብ ኮሮና ቫይረስ ዲብ ሰነት 2020 እብ ሐድ 10 ምእታይት ክምሰል ሀጎጋ ተቃሪር እሕሳእያት ለዓድ ሐበረ። ለዘህረት ሐቆ ካልኣይ ሐርብ ዐለም ዲብ እቅትሳድ ብሪጣንያ ለሰጀለት ለዐቤት ከሳር ክምሰልታ ለተቅሪር ለሐብር። ዲብ እቅትሳድ ብሪጣንያ ዶር ዐቢ ለበን ሸሪካት እብ ሰበብ ገሽለት ኮሮና ቫይረስ ዲብ ደረጀት ጠፈሾት ክምሰል ባጽሐያ ልትሀደግ። ለሱዱፍ ሀለ ሀጎጋይ እቅትሳድ ዲበ መጽእ ሰኖታት ቅሩባት እግል ልትሳሬ ለህለ በክት ጨቢብ ክምሰልቱ ሰብ መቅደረት ለመጃል ለሐብሮ ህለው። ብሪጣንያ እብ ኮሮና ቫይረስ እዴ ምና ገብአት እተን ድወል ሐቴ ዲብ ገብእ፣ እበ ቫይረስ 11,000 ነፈር ክምሰል ሞተው ምና ተቅሪር ለሐብር። እብ ደረጀት ዐለም እብ ሰበብ ኮሮና ቫይረስ ዝያድ 180 ሚልዮን ነፈር ለሐሞት ህለው፣ ዝያድ 2.4 ሚልዮን ሞተው። ዴሽ ትርክ ዲብ ቅብለት ለዓድ ዲብ በህለ አህዳፍ ሱላሓም ሕዝብ ሸቀለ በህለት ፒኬኬ ዐመልያት ዐስከሪ ክምሰል ወደ ሐበረ። እበ እትለን ሐልፈያ ሰለስ አምዕል ለገብአት ዐመልየት ዐስሮታት ምነ ሱሉሓም ክምሰል ቀተለው ወዲብ ማልማ ከሳር ክምሰል ጀሬት ዴሽ ትርክ ሸርሐ። ምናተ፣ እብ ሰበብለ ከሳር እብ ጀህትለ ሱሉሓም ለተሄበት ሐብሬ አለቡ። እተ ዐመልየት፣ ምን ልውሕዶ ሰለስ ምን አንፋሩ ክምሰል ቀተለው ለዴሽ ማሌ 11 ፌብራይር ዲብ አፍገረዩ ሸሬሕ አትአመረ። ለዐመልየት ዲብ ትደረሰ ወአካን ወወክድ እግል ለአተላሌ ክምሰልቱ ቅያደት ዴሽ ትርክ ሻርሓም ህለው። ፍንጌ ዴሽ ትርክ ወስሉሓም ሕዝብ ሸቀለ አክራድ ምን ሰነት 1984 እባ ገብእ ለህለ ደግሽ አርወሐት ዝያድ 40 አልፍ ነፈር ክምሰል ፈኔት ተቃሪር ለሐብር። ለደግሽ እግል ልትሀወን ዲብ ሰነት 2018 ለትበጽሐት እትፋቅየት አብጠሮት ዘብጥ ብዙሕ እንዴ ኢትጸንሕ ክምሰል ከየደት ልትሀደግ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ እሊ ታም ሀለ። አዜ እታብዕ ዱሉይ ለሀለ በራምጅና እግል ነሐልፍ።